ܡܕܪܫܢܐ نجاح ܐܫܥܝܐ، ܡܕܪܫܢܐ ܕܝܘܠܦܢܐ، ܝܘܠܦܢܐ ܣܕܪܐ ܫܒܝܥܝܐ. ܐܕܝܘܡ ܦܬܚ ܠܝ ܕܪܫܐ ܕ20، ܐܝܟ ܕܪܫܐ ܕ19 ܫܩܠ ܠܢ ܣܘܪܓܕܐ ܕܥܒܪܬܢܝܐ، ܡܘ ܝܠܗ ܚܒܫ ܥܠ ܟܠ مربع ܡܢ ܣܘܪܓܕܐ، ܐܝܟ ܐܡܝܪܢ ܡܘ ܚܒܫ ܥܠ ܫܡܐ ܕܐܣܛܘܟܣܐ، ܐܘ ܪܡܙܐ ܟܝܡܝܝܐ، ܐܘ ܡܢܝܢܐ ܢܬܪܝܐ، ܐܘ كتلة ܢܬܪܝܬܐ. ܕܐ ܦܬܚ ܠܝ ܝܠܘܦ̈ܐ ܫܩܠ ܠܢ ܣܘܪܓܕܐ ܕܥܒܪܬܢܝܐ، ܕܐܟܝ ܒܝܬ ܩܐ ܛܘܦܣܐ ܬܪܨ ܣܘܪܓܕܐ ܕܥܒܪܬܢܝܐ، ܙܐ ܠܐܟܐ. ܟܢܘܫܬܐ ܩܕܡܝܬܐ ܐܝܬܠܢ ܠܐܟܐ، ܐܘܗܐ، ܟܠ مربع ܡܢ ܕܐܢܝ ܝܠܘܦ̈ܐ ܡܚܠܬܐ ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܕܘܪܬܐ. ܝܠܐ ܒܣ. ܟܢܘܫܬܐ ܩܕܡܝܬܐ. ܐܝܐ. ܥܒܕܚ ܠܗ ܝܠܘܦ̈ܐ ܓܘܢܐ ܟܘܡܐ، ܣܒܒ ܐܬܝ ܩܕ ܝܕܥܬ ܝܢܐ ܚܪܬܐ ܒܬܪܝܘܬܐ ܐܝܬܠܢ ܝܢܐ ܩܡܘ ܗܘܝ ܡܓܘܢܐ. ܐܝܐ ܡܘ ܝܠܗ؟ ܐܝܐ ܝܠܗ ܕܘܪܬܐ. ܝܢ ܡܨܚ ܐܡܪܚ ܠܝ؟ ܙܐ ܠܐܟܐ ܝܠܘܦ̈ܐ، ܐܘܐ ܟܠ مربع ܡܘ ܩܪܚ ܠܗ؟ ܕܘܪܬܐ. ܩܪܚ ܠܗ ܕܘܪܬܐ. ܩܐ ܛܘܦܣܐ ܓܘ ܟܢܘܫܬܐ ܩܕܡܝܬܐ ܐܝܬܠܢ ܝܢܐ ܐܣܛܘܟܣܐ ܒܐܡܪܚ ܠܗ، ܠܥܠ ܢܗܘܐ ܠܐܟܐ ܚܙܬ ܝܢܐ ܚܕ مربع ܝܬܝܒܐ ܝܠܗ ܓܘ ܟܢܘܫܬܐ ܩܕܡܝܬܐ. ܒܚܠܬܐ ܦܪܝܫܐ ܝܠܗ ܡܢܗ، ܝܥܢܝ ܠܐ ܝܠܗ، ܦܪܝܫܐ ܝܠܗ ܡܢ ܟܢܘܫܬܐ. ܡܘ ܐܝܬ ܬܡܐ؟ ܝܠܗ hydrogen. ܘܚܪܬܐ ܐܝܬܠܢ ܝܢܐ ܓܘ ܕܐܘܐ ܣܗܡܐ، ܒܐܡܪܚ ܡܐ ܝܠܗ ܣܒܒ ܕܝܠܗ hydrogen ܟܬܝܒܐ ܘܚܕ. ܐܝܐ ܟܠܗ ܡܘ ܝܠܗ؟ ܝܠܗ ܟܢܘܫܬܐ ܕܚܕ ܝܠܘܦ̈ܐ، ܝܠܗ ܟܢܘܫܬܐ ܕܚܕ. ܟܢܘܫܬܐ ܩܕܡܝܬܐ ܝܠܘܦ̈ܐ، ܒܬ ܐܡܪܚ ܠܝ، ܝܢ ܡܨܚ ܐܡܪܚ ܠܝ، ܟܢܘܫܬܐ ܩܕܡܝܬܐ. ܟܢܘܫܬܐ ܕܚܕ. ܒܬ ܟܢܘܫܬܐ ܩܕܡܝܬܐ ܝܠܘܦ̈ܐ ܐܝܬ ܓܘܗ ܐܣܛܘܟܣܐ ܒܐܡܪܚ ܠܝ، lithium، lithium، ܩܐ ܛܘܦܣܐ sodium، ܩܐ ܛܘܦܣܐ magnesium، ܘܗܕܟܐ ܐܝܬ ܐܣܛܘܟܣܐ. ܐܝܐ ܡܘ ܒܐܡܪܚ ܠܗ ܟܢܘܫܬܐ ܩܕܡܝܬܐ؟ ܐܝܐ ܒܐܡܪܚ ܠܗ ܕܘܪܬܐ. ܐܝܐ ܡܘ ܝܠܗ؟ ܐܝܐ ܝܠܗ ܕܘܪܬܐ ܕܚܕ. ܐܝܐ ܝܠܗ ܕܘܪܬܐ ܕܬܪܝ. ܐܝܐ ܝܠܗ، ܐܝܐ ܕܘܪܬܐ ܕܚܕ، ܕܘܪܬܐ ܕܬܪܝ، ܐܝܐ ܬܠܬܐ، ܘܗܕܟܐ ܒܐܡܪܚ ܠܝ ܕܘܪ̈ܝܬܐ. ܩܐ ܛܘܦܣܐ ܒܐܡܪܚ ܠܝ ܟܢܘܫܬܐ ܩܕܡܝܬܐ ܬܪܨܐ ܡܢ ܟܡܐ؟ ܚܕ ܕܘܪܬܐ، ܬܪܝ ܕܘܪ̈ܝܬܐ، ܬܠܬܐ، ܐܪܒܥܐ، ܚܡܫܐ، ܗܠ ܟܡܐ؟ ܗܠ ܐܫܬܐ ܕܘܪ̈ܝܬܐ. ܐܝܐ ܐܡܝܪܢ ܐܝܟ ܝܠܘܦ̈ܐ، ܟܠ ܟܢܘܫܬܐ ܡܢܕܝ. ܐܚܢܝ ܟܡܐ ܟܢܘܫܝܬ̈ܐ ܐܝܬܠܢ ܓܘ ܣܘܪܓܕܐ ܕܥܒܪܬܢܝܐ ܝܠܘܦ̈ܐ؟ ܟܠܗ ܠܐ ܟܬܒܢ ܠܘܟܘܢ. ܐܝܬܠܢ ܝܢܐ ܡܢ ܟܢܘܫܬܐ ܕܚܕ، ܟܢܘܫܬܐ ܚܕ، ܗܠ ܟܡܐ؟ ܗܠ 18 ܟܢܘܫܝܬ̈ܐ ܐܝܬ ܓܘ ܣܘܪܓܕܐ، ܓܘ ܡܘܕܝ ܝܠܘܦ̈ܐ؟ ܓܘ ܣܘܪܓܕܐ ܕܥܒܪܬܢܝܐ. ܐܝܬ ܓܘ ܣܘܪܓܕܐ ܕܥܒܪܬܢܝܐ. ܟܡܐ ܟܢܘܫܝܬ̈ܐ ܐܝܬ ܝܠܘܦ̈ܐ؟ 18. ܒܣ ܚܕ ܡܚܙܝܬܐ، ܝܠܘܦ̈ܐ ܩܕ ܝܕܥܝ ܐܝܐ ܝܠܗ ܣܘܪܓܕܐ ܕܥܒܪܬܢܝܐ ܝܠܘܦ̈ܐ، ܡܨܬ ܚܙܝܬ ܠܗ ܐܝܟ ܐܡܝܪܝ ܐܠܘܟ ܐܢܐ ܟܢܘܫܬܐ ܕܟܡܐ؟ ܚܕ ܟܢܘܫܬܐ ܗܠ ܟܡܐ؟ ܗܠ 18 ܟܢܘܫܝܬ̈ܐ ܐܝܬ ܓܘ ܣܘܪܓܕܐ ܕܥܒܪܬܢܝܐ. ܘܟܠ ܟܢܘܫܬܐ ܬܪܨܐ ܡܢ ܕܘܪ̈ܝܬܐ، ܐܘ ܟܠ مربع ܕܚܙܝܬ ܓܘ ܣܘܪܓܕܐ ܕܥܒܪܬܢܝܐ ܝܠܘܦ̈ܐ، ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܕܘܪܬܐ. ܝܥܢܝ ܡܬܠܐ ܩܐ ܛܘܦܣܐ ܕܘܪܬܐ ܕكربون، ܕܘܪܬܐ ܕmagnesium، ܕܘܪܬܐ ܕaluminium، ܕܘܪܬܐ ܕoxygen، ܕܘܪܬܐ ܕnitrogen. ܐܚܢܝ ܓܘ ܣܘܪܓܕܐ ܕܥܒܪܬܢܝܐ ܝܠܘܦ̈ܐ ܐܝܬܠܢ 113، 113 ܗܠ ܟܡܐ؟ 115 ܐܣܛܘܟܣ̈ܐ ܝܠܘܦ̈ܐ. ܟܡܐ ܐܝܬܠܢ؟ 113 ܗܠ 115 ܐܣܛܘܟܣ̈ܐ ܓܘ ܣܘܪܓܕܐ ܕܥܒܪܬܢܝܐ. ܕܐܗܐ ܒܬ ܐܚܢܝ ܓܘ ܣܘܪܓܕܐ ܕܥܒܪܬܢܝܐ، ܐܚܢܝ ܐܣܛܘܟܣ̈ܐ ܝܘܚ ܦܠܝܚܐ ܠܗ ܠܡܘܕܝ ܝܠܘܦ̈ܐ؟ ܚܕ ܚܦܪܐ، ܬܪܝ ܠܐ ܕܡܘܬ ܚܦܪܐ، ܕܡܘܬ ܚܦܪܐ، ܕܬܠܬܐ ܠܐ ܚܦܪܐ ܝܠܘܦ̈ܐ. ܐܢܐ ܓܘ ܣܘܪܓܕܐ ܕܥܒܪܬܢܝܐ. ܕܐܗܐ ܒܬ ܓܘ ܣܘܪܓܕܐ ܕܥܒܪܬܢܝܐ ܐܝܡܢ ܚܙܢ ܓܘ ܟܠ مربع، ܝܥܢܝ ܩܐ ܛܘܦܣܐ ܒܟܬܒܢ ܚܕ ܬܪܝ ܟܢܘܫܝܬ̈ܐ ܐܚܪ̈ܢܐ، ܒܬ ܐܚܢܝ ܐܘܦ ܐܝܐ ܩܐ ܛܘܦܣܐ، ܒܐܡܪܚ ܐܚܢܝ ܝܠܗ ܟܢܘܫܬܐ ܕܚܡܫܐ. ܒܬ ܐܚܢܝ ܚܕܐ ܟܢܘܫܬܐ ܐܚܪܬܐ ܝܠܘܦܐ ܡܢ ܟܢܘܫܝܬܐ ܕܣܘܪܓܕܐ ܕܥܒܪܬܢܝܐ، ܩܐ ܛܘܦܣܐ، ܒܐܡܪܚ ܐܚܢܝ ܝܠܗ، ܐܝܐ ܒܐܡܪܚ ܝܠܗ ܟܢܘܫܬܐ ܕܬܡܢܝܐ، ܐܝܐ ܝܠܗ ܟܢܘܫܬܐ ܕ13، ܚܕܐ ܟܢܘܫܬܐ ܐܚܪܬܐ ܝܠܘܦܐ، ܐܝܐ ܝܠܗ ܟܢܘܫܬܐ ܕܡܐ؟ ܕ18. ܐܝܟ ܕܐܡܝܪܢ ܝܠܘܦ̈ܐ، ܟܡܐ ܟܢܘܫܝܬ̈ܐ ܐܝܬ ܠܝ؟ 18 ܟܢܘܫܝܬ̈ܐ ܓܘ ܣܘܪܓܕܐ ܕܥܒܪܬܢܝܐ. ܓܘ ܟܠ ܣܘܪܓܕܐ ܕܥܒܪܬܢܝܐ ܐܝܬܠܢ ܐܢܐ مثلا ܠܐܟܐ ܒܐܡܪܚ ܐܚܢܝ زئبق Hg، ܩܐ ܛܘܦܣܐ. ܐܟܐ ܐܝܬ ܠܝ نيتروجين. ܩܐ ܛܘܦܣܐ ܒܫܩܠܚ ܐܚܢܝ ܐܟܐ ܐܝܬܠܢ ܐܢܐ نيون. ܐܟܐ ܐܘܐ ܝܠܗ نيتروجين، ܐܟܐ ܝܠܗ نيون. ܐܟܐ ܪܡܙܐ ܟܝܡܝܐܝܐ ܕنيون ܡܘ ܝܠܗ؟ Ne ܝܠܘܦ̈ܐ، ܝܠܗ Ne. ܕܐܗܐ ܒܬ ܚܙܢ ܐܟܐ ܓܘ ܣܘܪܓܕܐ ܕܥܒܪܬܢܝܐ ܐܝܡܢ ܗܘܐ ܠܝ ܓܘ 18 ܟܢܘܫܝܬ̈ܐ ܝܠܘܦ̈ܐ، ܕܐܟܝ ܒܝܕܥܢ ܐܘܐ ܐܣܛܘܟܣܐ ܚܦܪܐ ܝܠܗ ܝܢ ܕܡܘܕ ܚܦܪܐ ܝܢ ܠܐ ܚܦܪܐ؟ ܙܐ، ܐܝܬܠܢ ܐܟܐ ܪܒܐ مهم ܝܠܗ ܩܕ ܝܕܥܬ ܐܢܐ ܒܬܪܝܘܬܐ. ܙܐ ܠܐܟܐ ܝܠܘܦ̈ܐ، ܗܝ ܚܕܟܡܐ ܫܒܘܩ ܡܢܗ ܩܡ ܝܕܥܬ ܠܗ ܒܘܬ ܡܘܕܝ، ܒܬ ܝܕܥܬ ܒܬܪܝܘܬܐ. ܐܟܐ ܫܩܠ ܠܢ ܛܘܦܣܐ، ܐܡܝܪܢ ܐܢܐ 18 ܟܢܘܫܝܬ̈ܐ. ܕܐܟܝ ܒܝܕܥܢ ܐܘܐ ܕܝܠܗ ܡܘ ܝܠܗ، ܚܦܪܐ ܝܠܗ، ܠܐ ܚܦܪܐ، ܝܢ ܕܡܘܕ ܚܦܪܐ، ܝܢ ܡܘ ܐܝܟܢܝܘܬܐ ܝܠܗ؟ ܙܐ ܠܐܟܐ ܝܠܘܦ̈ܐ، ܐܝܬܠܢ ܒܬܪܝܘܬܐ. ܒܬܪܝܘܬܐ ܡܘܕܝ ܝܠܗ ܡܥܢܝܐ ܕܝܗ ܝܠܘܦ̈ܐ؟ ܐܝܬܠܘܟ ܕܘܪܬܐ. ܐܝܐ ܡܘ ܐܡܪܚ ܠܗ؟ ܐܡܪܚ ܠܗ ܕܘܪܬܐ. ܐܢ ܐܝ ܕܘܪܬܐ ܒܬܪܝܘܬܐ ܕܝܗ ܗܘܝܐ ܡܓܘܢܬܐ ܒܘܬ ܡܘܕܝ؟ ܓܘܢܐ. ܐܝܬ ܬܠܬܐ ܓܘܢ̈ܐ ܒܬܪܝܘܬܐ. ܐܝܬ ܬܠܬܐ ܓܘܢ̈ܐ ܕܒܬܪܝܘܬܐ، ܐܝܟܐ ܝܠܘܦ̈ܐ؟ ܓܘ ܣܘܪܓܕܐ ܕܥܒܪܬܢܝܐ. ܐܟܐ ܦܝܫܠܢ ܗܝܪܬܐ. ܟܡܐ؟ ܬܠܬܐ ܒܬܪ. ܐܢ ܗܘܐ ܡܓܘܢܐ ܓܘܢܐ ܓܗܐ ܩܕܡܝܬܐ، ܓܘܢܐ ܙܪܩܐ. ܐܟܐ ܡܘܕܝ ܝܠܗ ܡܥܢܝܐ ܕܝܗ، ܝܥܢܝ ܡܘ ܝܠܗ ܝܠܘܦ̈ܐ؟ ܐܢ ܗܘܐ ܡܓܘܢܐ ܒܓܘܢܐ ܙܪܩܐ، ܒܬܪܝܘܬܐ ܝܠܗ ܚܦܪܐ ܝܠܘܦ̈ܐ. ܝܠܗ ܚܦܪܐ. ܓܗܐ ܕܬܪܝ، ܐܝ ܒܬܪܝܘܬܐ ܐܢ ܗܘܝܐ ܡܓܘܢܬܐ ܒܕ ܓܘܢܐ، ܓܗܐ ܕܬܪܝ، ܐܢ ܗܘܝܐ ܒܬܪܝܘܬܐ ܡܓܘܢܬܐ ܒܓܘܢܐ، ܐܝܟ ܕܐܡܪܚ ܐܚܢܝ ܝܪܘܩܐ، ܕܒܬܪܝܘܬܐ ܝܠܘܦ̈ܐ، ܝܪܘܩܐ. ܡܘ ܝܠܗ ܡܥܢܝܐ ܕܝܗ؟ ܝܠܗ ܒܬܪܝܘܬܐ ܐܢ ܗܘܐ ܡܓܘܢܐ ܒܓܘܢܐ، ܐܝܟ ܕܐܡܪܚ ܐܚܢܝ ܝܪܘܩܐ، ܝܠܗ ܕܡܘܬ، ܕܡܘܬ؟ ܕܚܦܪܐ ܝܠܘܦ̈ܐ. ܗܠ ܐܟܐ واضح ܝܠܗ ܒܘܬ ܒܬܪܝܘܬܐ؟ ܐܢ ܚܙܐ ܠܘܟ ܓܘ ܣܘܪܓܕܐ ܕܥܒܪܬܢܝܐ ܟܠ ܡܢ ܕܘܪ̈ܝܬܐ ܒܚܙܬ ܐܠܗ، ܗܘܠܗ ܡܓܘܢܬܐ ܒܓܘܢ̈ܐ. ܓܗܐ ܕܬܠܬܐ، ܐܘܐ ܡܪܘܒܥܐ ܐܝܟ ܕܐܝܐ، ܚܙܝܐ ܝܬܘܢ ܓܘ ܣܘܪܓܕܐ ܕܥܒܪܬܢܝܐ ܐܝܟ ܕܐܝܐ، ܐܢ ܗܘܝܐ ܡܓܘܢܬܐ ܒܕ ܓܘܢܐ ܫܥܘܬܐ، ܓܗܐ ܬܠܝܬܝܬܐ، ܐܢ ܗܘܝܐ ܡܓܘܢܬܐ ܒܓܘܢܐ ܫܥܘܬܐ، ܡܘ ܝܠܗ ܝܠܘܦ̈ܐ؟ ܝܠܗ ܠܐ ܚܦܪܐ. ܐܝܐ ܕܝܗ ܝܕܥ ܠܝ، ܣܘܪܓܕܐ ܕܥܒܪܬܢܝܐ، ܓܘ ܣܘܪܓܕܐ ܕܥܒܪܬܢܝܐ، ܟܠ ܐܣܛܘܟܣܐ ܒܝܕܥܢ، ܐܢܝ ܐܝܟ ܕܐܡܝܪܝ 113 ܗܠ 115 ܐܣܛܘܟܣܐ ܓܘ ܣܘܪܓܕܐ ܕܥܒܪܬܢܝܐ، ܐܢ ܒܗܘܝ ܚܦܪܐ، ܐܢ ܕܡܘܬ ܚܦܪܐ، ܐܢ ܠܐ ܚܦܪܐ. ܕܐܟܝ ܒܝܕܥܢ ܝܠܗ ܚܦܪܐ؟ ܒܬܪܝܘܬܐ ܕܝܗ ܙܪܩܐ. ܕܐܟܝ ܒܝܕܥܢ ܝܠܗ ܕܡܘܬ ܚܦܪܐ؟ ܒܬܪܝܘܬܐ ܕܝܗ ܝܠܗ ܝܪܘܩܬܐ، ܐܢ ܗܘܝܐ ܝܪܘܩܐ. ܘܒܬܪܝܘܬܐ ܕܝܗ ܐܢ ܗܘܝܐ ܫܥܘܬܐ ܝܠܗ ܠܐ ܚܦܪܐ. ܐܝܐ ܚܙܢ ܓܘ ܣܘܪܓܕܐ ܕܥܒܪܬܢܝܐ. ܒܬ ܐܚܢܝ، ܒܐܡܪܚ ܐܚܢܝ ܥܒܕܚ ܦܘܪܫܢܐ ܒܝܢ ܕܐܢܝ ܬܠܬܐ ܓܘܢ̈ܐ ܓܘ ܣܘܪܓܕܐ ܕܥܒܪܬܢܝܐ. ܣܘܓܐ ܕܣܘܪܓܕܐ ܕܥܒܪܬܢܝܐ ܝܠܗ، ܐܝܟ ܡܥܝܪܢܘܬܐ، ܣܘܓܐ ܕܣܘܪܓܕܐ ܕܥܒܪܬܢܝܐ ܝܠܗ ܡܪܝ ܓܘܢܐ. ܡܘ ܓܘܢܐ؟ ܙܪܩܐ. ܝܥܢܝ ܡܥܢܝܐ ܕܝܗ ܣܘܚܝ ܣܘܪܓܕܐ ܕܝܢܐ ܝܠܗܝ، ܡܘ ܝܠܗܝ؟ ܚܦܪ̈ܐ ܝܠܘܦ̈ܐ. ܝܠܗܝ ܚܦܪ̈ܐ. ܒܬ ܚܪܬܐ، ܐܢ ܚܙܚ ܓܘ ܣܘܪܓܕܐ ܕܥܒܪܬܢܝܐ، ܟܐܢ ܐܝܢܝ ܒܘܫ ܐܝܬ؟ ܡܪܝ ܓܘܢܐ ܫܥܘܬܐ. ܝܥܢܝ ܒܬ ܕܬܪܝ ܦܘܝܐ ܡܘܕܝ ܐܝܬ ܒܘܫ ܓܘ ܣܘܪܓܕܐ ܕܥܒܪܬܢܝܐ؟ ܠܐ ܚܦܪ̈ܐ. ܐܢ ܕܝܠܗ ܒܘܫ ܩܠܝܠ، ܡܘ ܝܠܗ؟ ܕܡܘܬܚܦܪ̈ܐ ܝܠܘܦ̈ܐ. ܐܢܐ ܝܗܘܐ ܒܬܪܝܘܬܐ. ܕܐܗܐ ܒܬ ܚܪܬܐ ܩܕ ܝܕܥܢ ܡܘ ܐܝܟܢܝܘܬܐ ܝܠܗ ܕܚܦܪ̈ܐ. ܐܝܟ ܕܐܡܪܚ ܐܚܢܝ ܪܡܙܐ ܟܝܡܝܝܐ ܗܘ ܟܬܝܒܐ. ܐܝܬܠܢ ܠܐܟܐ، ܐܝܟ ܕܡܘܕܟܪܝ ܠܘܟ ܐܚܪܢܐ، ܕܗܕܐ ܠܢ ܐܝܐ ܒܬܪܝܘܬܐ ܗܘܐ ܝܠܘܦ̈ܐ، ܡܘܚܙܐ ܠܝ ܐܠܘܟܘܢ ܡܘ ܝܠܗ، ܐܢ ܦܘܝܐ ܚܦܪ̈ܐ ܠܐ ܚܦܪ̈ܐ. ܕܐܗܐ ܒܬ ܚܙܢ ܪܡܙܐ ܟܝܡܝܝܐ ܐܟܐ. مثلا ܝܢܐ P ܩܐ ܛܘܦܣܐ. فسفور، ܒܠܐ؟ ܐܘ ܪܡܙܐ ܟܝܡܝܝܐ، ܐܬ ܟܬܒܐ ܪܡܙܐ ܟܝܡܝܝܐ ܬܠܬܐ ܓܘܢ̈ܐ. ܦܐܫ ܟܬܝܒܐ ܪܡܙܐ ܟܝܡܝܝܐ ܬܠܬܐ ܓܘܢ̈ܐ. ܝܠܘܦ̈ܐ، ܗܘ ܟܬܝܒܐ ܒܬܠܬܐ ܓܘܢ̈ܐ، ܐܘ ܩܕܡܝܐ ܐܢ ܗܘܐ ܓܘܢܐ، ܐܘ ܩܕܡܝܐ ܓܘܢܐ ܣܡܘܩܐ. ܦܐܫ ܟܬܝܒܐ ܪܡܙܐ ܟܝܡܝܝܐ ܝܠܘܦ̈ܐ. ܪܡܙܐ ܟܝܡܝܝܐ ܕܡܘܕܝ؟ ܟܝܡܝܝܐ ܠܐܟܐ، ܒܣ ܡܦܚܠܬܐ ܝܠܘܦ̈ܐ. ܪܡܙܐ ܟܝܡܝܝܐ ܠܡܘܕܝ؟ ܠܐܣܛܘܟܣܐ. ܒܬܠܬܐ ܓܘܢ̈ܐ. ܝܠܘܦ̈ܐ، ܐܢ ܚܙܐ ܠܘܟ ܐܘܐ ܪܡܙܐ ܟܝܡܝܝܐ ܗܘܠܗ ܟܬܝܒܐ ܒܓܘܢܐ ܣܡܘܩܐ، ܡܘܕܝ ܝܠܗ ܡܥܢܝܐ ܕܝܗ؟ ܐܟܐ ܩܡ ܝܕܥܢ ܚܦܪܐ ܝܠܗ، ܐܢ ܠܐ ܚܦܪܐ، ܐܢ ܕܡܘܬܚܦܪܐ ܓܘ ܣܘܪܓܕܐ ܕܥܒܪܬܢܝܐ. ܐܢ ܚܙܐ ܠܝ ܗܘܠܗ ܟܬܝܒܐ ܒܓܘܢܐ ܣܡܘܩܐ، مفروض ܐܟܐ ܐܢܐ ܟܬܝܒܐ ܩܕ ܠܐ ܡܢܫܬ ܗܪ ܡܘܟܬܢ ܠܗ ܓܘܢܐ. ܡܘ ܓܘܢܐ ܝܠܘܦ̈ܐ؟ ܣܡܘܩܐ. ܝܥܢܝ ܡܥܢܝܐ ܕܝܗ ܐܢ ܚܙܐ ܠܘܟ ܟܬܝܒܐ ܒܓܘܢܐ ܣܡܘܩܐ، ܡܘ ܐܝܟܢܝܘܬܐ ܝܠܗ؟ ܛܡܝܡܐ. ܛܡܝܡܐ ܝܠܘܦ̈ܐ. ܓܗܐ ܬܪܝ، ܐܢ ܚܙܐ ܠܘܟ ܟܬܝܒܐ ܒܓܘܢܐ ܙܪܩܐ، ܓܗܐ ܕܬܪܝ، ܓܗܐ ܬܪܝ، ܓܘܢܐ ܙܪܩܐ. ܐܢ ܚܙܐ ܠܘܟ ܝܠܘܦ̈ܐ ܟܬܝܒܐ ܒܓܘܢܐ ܙܪܩܐ، ܡܘ ܝܠܗ؟ ܝܠܗ ܫܟܠܐ. ܐܟܐ ܡܥܝܪܢܘܬܐ ܝܠܘܦ̈ܐ، ܐܢ ܐܬܬ ܚܙܚ ܐܚܢܝ ܐܡܝܪܢ 113 ܗܠ 115، ܟܠܗ ܐܢܐ ܐܣܛܘܟܣ̈ܐ، ܬܪܝ ܐܣܛܘܟܣ̈ܐ ܐܝܬܠܢ ܒܐܝܟܢܝܘܬܐ ܫܟܠܝܬܐ، ܕܡܘ ܝܠܗܝ؟ ܝܠܗܝ ܙܝܒܩ، ܐܝܟܢܝܘܬܐ ܝܠܗ ܙܝܒܩ، ܘܬܪܝ ܝܠܗ ܒܪܘܡ. ܝܠܗ ܙܝܒܩ ܘܕܬܪܝ ܝܠܗ ܒܪܘܡ. ܒܣ ܐܢܐ ܬܪܝ ܝܠܗܝ ܐܝܟܢܝܘܬܐ ܫܟܠܝܬܐ. ܒܬ ܐܚܢܝ ܐܝܟܢܝܘܬܐ ܐܝܟ ܕܐܡܪܚ ܐܚܢܝ ܓܘܢܐ ܬܠܝܬܝܐ. ܐܢ ܚܙܐ ܠܘܟ ܓܘ ܣܘܪܓܕܐ ܕܥܒܪܬܢܝܐ ܝܠܘܦ̈ܐ ܟܬܝܒܐ ܒܓܘܢܐ، ܐܢ ܗܘ ܟܬܝܒܐ ܒܓܘܢܐ ܝܪܘܩܐ. ܡܘ ܐܝܟܢܝܘܬܐ ܝܠܗ ܝܠܘܦ̈ܐ؟ ܝܠܗ ܐܝܟܢܝܘܬܐ ܗܘܦܝܬܐ. ܚܕ، ܚܙܐ ܠܝ ܓܘ ܣܘܪܓܕܐ ܕܥܒܪܬܢܝܐ ܐܝܬܠܝ ܒܬܪܝܘܬܐ، ܐܢ ܚܙܝܐ ܠܝ ܒܬܪܝܘܬܐ ܒܓܘܢܐ ܙܪܩܐ ܝܠܗ ܚܦܪܐ، ܘܐܢ ܚܙܝܐ ܠܝ ܒܓܘܢܐ ܝܪܘܩܐ ܝܠܗ ܕܡܘܬܚܦܪܐ، ܐܢ ܚܙܝܐ ܠܝ ܒܓܘܢܐ ܫܥܘܬܐ ܝܠܗ ܠܐ ܚܦܪܐ. ܣܘܚܐ ܕܣܘܪܓܕܐ ܕܥܒܪܬܢܝܐ ܝܠܘܦ̈ܐ، ܗܘܠܗ ܡܓܘܢܐ ܒܬ ܡܘ ܓܘܢܐ؟ ܗܘܠܗ ܡܓܘܢܐ ܒܓܘܢܐ ܙܪܩܐ. ܡܥܢܝܐ ܕܝܗ ܓܘ ܣܘܪܓܕܐ ܕܥܒܪܬܢܝܐ، ܚܦܪܐ ܝܠܗ ܒܘܫ ܪܒܐ ܡܢ ܕܐܢܝ، ܡܢ ܠܐ ܚܦܪܐ ܘܡܢ ܕܡܘܬܚܦܪܐ. ܒܬ ܐܚܢܝ ܚܪܬܐ ܝܬܐ ܓܘܢܐ ܫܥܘܬܐ ܕܡܘ ܝܠܗ؟ ܝܠܗ ܠܐ ܚܦܪܐ. ܐܢ ܐܬܢ ܐܡܪܢܝ ܓܘ ܣܘܪܓܕܐ ܕܥܒܪܬܢܝܐ ܡܘ ܒܘܫ ܪܒܐ ܝܠܗ؟ ܚܦܪܐ ܝܢ ܠܐ ܚܦܪܐ ܝܢ ܕܡܘܬܚܦܪܐ؟ ܒܐܡܪܚ ܒܘܫ ܪܒܐ ܝܠܗ ܚܦܪܐ، ܟܐܢ ܝܬܝ ܠܐ ܚܦܪܐ، ܟܐܢ ܡܘܕܝ؟ ܟܐܢ ܕܡܘܬܚܦܪܐ. ܒܬ ܚܙܢ ܝܢܐ ܓܘ ܣܘܪܓܕܐ ܕܥܒܪܬܢܝܐ مثلا، ܐܣܛܘܟܣܐ، ܣܘܚܐ ܕܚܦܪܐ ܡܘ ܝܠܗܝ؟ ܐܬܐ ܠܐܟܐ، ܐܘܦ ܐܢܐ ܒܥܒܕܢ. ܝܥܢܝ ܒܘܫ ܪܒܐ ܝܠܗܝ، ܐܝܟ ܕܐܡܪܚ ܐܚܢܝ، ܛܡܝܡܐ ܓܘ ܣܘܪܓܕܐ ܕܥܒܪܬܢܝܐ، ܝܢ ܫܟܠܐ ܝܢ ܗܘܦܐ. ܝܠܘܦ̈ܐ، ܐܟܐ ܣܘܚܐ ܕܐܣܛܘܟܣܐ ܝܠܗ ܛܡܝܡܐ ܒܐܝܟܢܝܘܬܐ ܕܪܓܐ ܕܚܡܝܡܘܬܐ ܕܩܘܒܐ. ܝܥܢܝ ܐܢ ܗܘܐ ܒܕܪܓܐ ܕغرفة ܕܝܢ ܝܢܐ ܒܕܪܓܐ ܕ50، ܣܘܩܬ ܓܘ ܣܘܪܓܕܐ ܕܥܒܪܬܢܝܐ ܕܐܟܝ ܝܠܗ؟ ܝܠܗ ܚܦܪܐ. ܝܥܢܝ ܦܚܠܬܐ ܝܠܗ ܛܡܝܡܐ ܚܦܪܐ. ܚܪܬܐ، ܐܝܡܝ ܝܠܗ ܒܘܫ ܪܒܐ؟ ܚܪܬܐ ܗܘܦܐ ܝܠܗ ܒܘܫ ܪܒܐ، ܕܐܟܝ ܕܝܠܗ ܟܬܝܒܐ ܒܡܪܝ ܓܘܢܐ، ܐܝܟ ܕܐܡܪܚ ܐܚܢܝ. ܘܟܐܢ ܐܝܢܝ ܫܟܠ̈ܐ، ܬܪܝ ܫܟܠ̈ܐ ܐܝܬܠܢ ܓܘ ܣܘܪܓܕܐ ܕܥܒܪܬܢܝܐ، ܝܠܗ زئبق ܘܒܪܘܡ. زئبق ܐܝܟ رمز كيميائي Hg، Hg ܘܡܘܕܝ؟ ܘBr ܝܠܗ ܒܪܘܡ. ܘܐܝܐ ܝܗܘܐ ܐܝܟ ܣܘܪܓܕܐ ܕܥܒܪܬܢܝܐ ܘܕܐܟܝ ܒܝܕܥܝܬ ܝܢܐ ܝܠܘܦ̈ܐ. ܕܐܗܐ ܒܬ ܐܚܢܝ ܐܕܫܢܬܐ ܣܘܪܓܕܐ ܕܥܒܪܬܢܝܐ، ܐܡܝܪܢ ܦܝܫܠܗ ܡܘܕܫܢܐ ܐܣܛܘܟܣܐ ܓܘ ܣܘܪܓܕܐ ܕܥܒܪܬܢܝܐ ܝܠܘܦ̈ܐ ܠܬܠܬܐ ܐܕܫ̈ܐ. ܗܘܠܝ ܦܝܫܠܗ ܡܘܕܫܢܐ ܚܕ ܚܦܪܐ، ܬܪܝ ܕܡܘܬ ܚܦܪܐ، ܕܬܠܬܐ ܠܐ ܚܦܪܐ. ܝܠܘܦ̈ܐ، ܐܝܐ ܚܕ ܡܢܗܪܬܐ ܩܐܠܘܟ، ܚܦܪܐ ܗܘܝ ܐܝܟܐ ܓܘ ܣܘܪܓܕܐ ܕܥܒܪܬܢܝܐ؟ ܗܘܝ ܓܒܐ ܕܣܡܠܐ ܡܢ ܡܘܕܝ؟ ܡܢ ܣܘܪܓܕܐ ܕܥܒܪܬܢܝܐ. ܝܥܢܝ ܚܦܪܐ ܗܘܝ ܡܢ ܓܒܐ ܕܣܡܠܐ ܡܢ ܣܘܪܓܕܐ ܕܥܒܪܬܢܝܐ. ܚܕܟܡܐ ܘܠܐ ܫܩܝܠܐ ܠܗ ܐܢܐ ܕܝܠܝܬ̈ܐ ܕܚܦܪܐ ܝܠܗ ܡܪܝ ܒܪܝܩܘܬܐ، ܝܥܢܝ ܡܪܝ ܒܪܝܩܘܬܐ، ܡܒܪܩܢܐ ܒܠܒܨܢܐ، ܕܬܪܝ ܩܒܠܢܐ ܠܕܝܩܬܐ، ܕܬܠܬܐ ܩܒܠܢܐ ܠܓܪܫܬܐ، ܝܥܢܝ ܡܨܐ ܫܚܠܦܬ ܐܣܟܝܡܐ ܕܚܦܪܐ، ܕܐܪܒܥܐ ܡܡܛܝܢܐ ܛܒܐ ܠܬܘܩܦܐ ܚܡܝܡܘܬܢܝܐ ܘܠܦ̈ܐ ܟܗܪܒܐ. ܝܥܢܝ ܚܦܪܐ ܝܠܗ ܡܡܛܝ ܚܡܝܡܘܬܐ ܘܬܘܩܦܐ ܟܗܪܒܐ ܒܐܣܟܝܡܐ ܛܒܐ. ܛܘܦܣܐ ܥܠ ܚܦܪܐ ܐܝܟ ܡܘܕܝ؟ ܐܢ ܕܝܠܗ ܡܡܛܝ ألمنيوم، ܦܪܙܠܐ، ܢܚܫܐ، ܐܢܐ ܝܠܗ ܛܘܦܣܐ ܥܠ ܚܦܪܐ. ܘܡܨܚ ܐܡܪܚ ܐܚܢܝ ܠܐܟܐ ܣܘܓܐ ܕܚܦܪܐ ܐܝܟ ܠܐ ܡܢܫܬ، ܣܒܒ ܐܚܢܝ ܐܡܝܪܢ ܚܦܪܐ ܐܝܬ ܐܝܟܢܝܘܬܐ ܛܡܝܡܬܐ ܘܫܟܠܐ ܘܗܘܦܐ، ܡܘ ܒܐܡܪܬ ܠܐܟܐ ܐܝܟ ܡܥܝܪܢܘܬܐ؟ ܣܘܓܐ ܕܚܦܪܐ ܝܠܗ ܛܡܝܡܐ. ܕܐܟܝ ܛܡܝܡܐ؟ ܓܘ ܕܪܓܐ ܕܚܡܝܡܘܬܐ، ܡܘܬܐ ܕܩܘܒܐ ܝܠܘܦ̈ܐ. ܝܥܢܝ ܐܝܡܢ ܕܗܘܐ ܕܪܓܐ ܕܚܡܝܡܘܬܐ ܕغرفة، ܣܘܓܐ ܕܚܦܪܐ ܕܐܟܝ ܝܠܗ؟ ܛܡܝܡܐ ܝܠܗ. أكيد ܐܚܢܝ ܡܨܚ ܫܚܠܦܚ ܐܝ ܐܝܟܢܝܘܬܐ ܕܗܘܠܐ ܒܫܚܠܦܬܐ ܕܕܪܓܐ ܕܚܡܝܡܘܬܐ. مثلا ܡܫܚܠܦܢ، ܡܨܚ ܡܦܫܪܚ ܣܘܓܐ ܕܗܘܠܐ ܒܡܪܡܬܐ ܕܕܪܓܐ ܕܚܡܝܡܘܬܐ. ܛܘܦܣܐ ܥܠ ܚܦܪܐ ܐܡܝܪܢ ألمنيوم، ܢܚܫܐ، ܦܪܙܠܐ. ܕܐܗܐ ܒܬ ܐܚܢܝ ܠܐ ܚܦܪܐ. ܢܦܠܝ ܐܝܟܐ ܠܐ ܚܦܪܐ؟ ܓܘ، ܐܝܟ ܕܐܡܪܚ ܐܚܢܝ، ܓܒܐ ܕܐܝܟܐ، ܠܐ، ܕܡܘܬ ܚܦܪܐ، ܗܠܬܐ، ܕܡܘܬ ܚܦܪܐ ܗܘܝ ܓܘ ܣܘܪܓܕܐ ܕܥܒܪܬܢܝܐ ܒܝܢ ܠܐ ܚܦܪܐ ܘܒܝܢ ܚܦܪܐ. ܝܥܢܝ ܢܦܠܝ ܚܕܟܡܐ ܠܣܡܠܐ ܘܚܕܟܡܐ ܗܘܝ ܓܘ ܡܨܥܐ ܕܣܘܪܓܕܐ ܕܥܒܪܬܢܝܐ. ܡܢ ܕܝܠܝܬ̈ܐ ܕܚܦܪܐ، ܗܘ ܫܩܝܠ ܠܗ ܝܠܘܦ̈ܐ، ܡܦܚܠܬܐ، ܡܢ ܕܝܠܝܬ̈ܐ ܕܡܘܬ ܚܦܪܐ، ܐܝܬ ܡܢܝܗܝ ܩܒܠܢܐ ܠܕܝܩܬܐ، ܐܝܬ ܡܢܝܗܝ ܠܐ ܝܠܗ ܩܒܠܢܐ ܠܕܝܩܬܐ، ܐܝܬ ܡܢܝܗܝ ܩܒܠܢܐ ܠܓܪܫܬܐ ܘܚܕܟܡܐ ܡܢܝܗܝ ܠܐ ܝܠܗ ܩܒܠܢܐ ܠܓܪܫܬܐ. ܚܕܟܡܐ ܡܢܝܗܝ ܡܡܛܝ ܠܦ̈ܐ ܟܗܪܒܝ̈ܐ ܘܚܕܟܡܐ ܠܐ ܡܡܛܝ ܠܦ̈ܐ ܟܗܪܒܝ̈ܐ. ܚܕܟܡܐ ܡܡܛܝ ܬܘܩܦܐ ܚܡܝܡܘܬܢܝܐ ܘܚܕܟܡܐ ܠܐ ܡܡܛܝ ܬܘܩܦܐ ܚܡܝܡܘܬܢܝܐ. ܘܛܘܦܣܐ ܥܠ، ܐܝܟ ܕܐܡܪܚ ܐܚܢܝ، ܕܡܘܬ ܚܦܪܐ ܐܝܟ ܡܘܕܝ؟ ܐܝܟ ܒܪܘܡ. ܕܡܘܬ ܚܦܪܐ ܐܝܟ ܡܘܕܝ؟ ܒܪܘܡ. ܐܝܟ ܒܪܘܡ. ܐܢܐ ܝܠܗ ܐܝܟ ܕܐܡܪܚ ܐܚܢܝ ܠܐ ܚܦܪܐ، ܕܡܘܬ ܚܦܪܐ. ܒܬ ܐܚܢܝ ܝܠܘܦ̈ܐ، ܠܐ ܚܦܪܐ ܡܘ ܝܠܗ؟ ܠܐ ܝܠܗ ܩܒܠܢܐ ܠܕܝܩܬܐ، ܐܝܟ ܫܩܝܠܐ ܠܗ ܐܢܐ، ܠܐ ܝܠܗ ܩܒܠܢܐ ܠܓܪܫܬܐ، ܠܐ ܡܡܛܝ ܬܘܩܦܐ ܚܡܝܡܘܬܢܝܐ ܒܐܣܟܝܡܐ ܛܒܐ. ܠܐ ܝܠܗ ܡܪܐ ܒܪܝܩܘܬܐ، ܝܥܢܝ ܐܡܪܚ ܐܚܢܝ ܦܟܝܐ ܕܓܘܢܐ، ܐܝܟ ܠܐ ܚܦܪܐ ܐܝܟ ܡܘܕܝ؟ ܐܝܟ ܟܒܪܝܬܐ. ܡܐ ܡܨܬ ܐܝܟ ܕܐܡܪܚ ܐܚܢܝ ܕܩܬ ܠܗ ܫܚܠܦܬ ܐܣܟܝܡܐ ܕܟܒܪܝܬܐ؟ ܠܐ، ܒܬ ܦܪܬܩ ܦܬܦܬ. ܣܒܒ ܠܐ ܝܠܗ ܩܒܠܢܐ ܠܕܝܩܬܐ ܘܠܐ ܝܠܗ ܩܒܠܢܐ ܠܓܪܫܬܐ. ܕܐ ܒܕܟܝ ܝܠܘܦ̈ܐ، ܐܝܟ ܡܢܗܪܬܐ ܒܘܬ ܣܘܪܓܕܐ ܕܒܪܬܢܝܐ، ܕܘܪܫܐ، ܝܥܢܝ ܦܚܠܬܐ، ܕܘܪ̈ܝܬܐ ܕܣܘܪܓܕܐ ܕܒܪܬܢܝܐ. ܕܘܪ̈ܝܬܐ ܕܣܘܪܓܕܐ ܕܒܪܬܢܝܐ. ܣܘܪܓܕܐ ܕܒܪܬܢܝܐ. ܐܝܬܠܢ ܗܢܐ ܕܘܪܬܐ. ܡܝܕܥܬܐ ܕܘܪܬܐ. ܓܘ ܝܘܠܦܢܐ ܐܘ ܓܘ ܟܝܡܝܐ ܝܠܗ ܣܕܪܐ. ܓܘ ܟܝܡܝܐ. ܓܘ ܟܝܡܝܐ ܝܠܗ ܣܕܪܐ. ܕܐܟܝ ܝܠܘܦ̈ܐ؟ ܝܠܗ ܣܕܪܐ ܐܘܦܩܝܐ ܡܢ ܐܣܛܘܟܣ̈ܐ. ܝܠܗ ܣܕܪܐ ܐܘܦܩܝܐ ܡܢ ܐܣܛܘܟܣ̈ܐ ܓܘ ܣܘܪܓܕܐ ܕܒܪܬܢܝܐ ܝܠܘܦ̈ܐ. ܝܥܢܝ، ܐܝܢܝ ܐܡܪܚ ܠܗ ܕܘܪܬܐ؟ ܟܠ ܡܢ ܕܐܢܝ ܐܝܟ ܕܐܡܝܪܝ ܠܘܟ ܝܠܘܦ̈ܐ، ܐܝܐ ܡܘ ܝܠܗ؟ ܝܠܗ ܕܘܪܬܐ. ܐܝܐ ܡܘ ܝܠܗ ܝܠܘܦ̈ܐ؟ ܝܠܗ ܕܘܪܬܐ. ܩܐ ܛܘܦܣܐ ܒܐܡܪܚ ܐܚܢܝ ܐܝܐ ܝܠܗ ܩܐ ܛܘܦܣܐ، ܝܠܗ ܕܘܪܬܐ ܕܢܝܬܪܘܓܝܢ. ܐܝܐ ܡܘ ܝܠܗ؟ ܝܠܗ ܕܘܪܬܐ ܕܦܘܣܦܘܪ. ܐܝܐ ܝܠܗ ܕܘܪܬܐ ܕܙܝܦܐ. ܐܝܬܠܢ ܗܢܐ ܐܝܟ ܒܬ ܐܡܪܚ ܐܚܢܝ ܟܢܘܫܬܐ. ܕܐܬܐ ܐܚܪܬܐ ܝܠܗ ܟܢܘܫܬܐ. ܝܠܘܦ̈ܐ، ܟܡܐ ܟܢܘܫܝܬ̈ܐ ܐܝܬܠܝ ܓܘ ܣܘܪܓܕܐ ܕܒܪܬܢܝܐ؟ ܟܡܐ ܟܢܘܫܝܬ̈ܐ ܐܝܬܠܝ ܓܘ ܣܘܪܓܕܐ ܕܒܪܬܢܝܐ؟ 18 ܟܢܘܫܝܬ̈ܐ. ܒܬ ܐܚܢܝ ܐܝܟ ܟܢܘܫܬܐ، ܥܡܘܕܐ ܡܢ ܐܣܛܘܟܣ̈ܐ ܒܣܘܪܓܕܐ ܕܒܪܬܢܝܐ. ܥܡܘܕܐ ܡܢ ܐܣܛܘܟܣ̈ܐ ܓܘ ܣܘܪܓܕܐ ܕܒܪܬܢܝܐ ܘܫܘܬܦܝ ܐܣܛܘܟܣ̈ܐ، ܐܣܛܘܟܣ̈ܐ ܓܘ ܕܝܠܝܬܐ. ܫܘܬܦܝ ܐܣܛܘܟܣ̈ܐ ܓܘ ܕܝܠܝܬܐ. ܘܡܨܚ ܡܬܚܒܚ ܡܘ ܕܝܠܝܬܐ؟ ܟܝܡܝܝܐ ܝܠܘܦ̈ܐ. ܙܐ، ܩܕ ܝܕܥܢ ܟܢܘܫܬܐ ܡܘ ܝܠܗ، ܒܬ ܡܫܪܢ ܟܢܘܫܬܐ ܕܚܕ، مثلا، ܨܘܕܝܘܡ، ܡܓܢܣܝܘܡ، ܐܠܘܡܝܢܝܘܡ، مثلا ܦܪܙܠܐ، ܟܒܪܝܬܐ، ܩܐ ܛܘܦܣܐ ܝܠܘܦ̈ܐ. ܟܠܗ ܐܝܟܐ ܝܠܗ ܢܦܝܠܐ؟ ܢܦܝܠܐ ܓܘ ܟܢܘܫܬܐ ܕܚܕ. ܓܘ ܡܘ ܕܝܠܝܬܐ ܫܘܬܦܝ؟ ܒܐܡܪܚ ܐܚܢܝ ܐܝܟ ܕܝܠܗ ܠܝ ܒܨܪܝܘܬܐ ܕܝܗ، ܐܡܝܪܢ ܝܠܗ ܚܦܪܐ. ܐܝܕܢ ܡܢ ܕܝܠܝܬܐ ܟܡܬܝ ܟܠ ܡܡܛܝܢܐ ܛܒܐ ܠܦ̈ܐ ܟܗܪܒܝ̈ܐ. ܫܘܬܦ ܠܗ ܓܘ ܕܝܠܝܬܐ ܝܢ ܠܐ ܫܘܬܦ ܠܗ؟ ܣܒܒ ܟܠܗ ܡܘ ܝܠܗ؟ ܝܠܗ ܐܣܛܘܟܣ̈ܐ ܕܟܢܘܫܬܐ ܩܕܡܝܬܐ ܡܢ ܣܘܪܓܕܐ ܕܒܪܬܢܝܐ. ܘܚܪܬܐ ܟܢܘܫܬܐ ܬܪܝ ܘܬܠܬܐ ܘܐܪܒܥܐ ܘܐܝܟ ܕܐܡܝܪܝ ܠܘܟ ܩܐ ܛܘܦܣܐ ܗܠ 18 ܟܢܘܫܝܬ̈ܐ ܐܝܬܠܢ. ܟܡܐ ܐܣܛܘܟܣ̈ܐ ܐܝܬܠܝ؟ 113 ܗܠ 115 ܐܣܛܘܟܣ̈ܐ ܗܘܝ ܓܘ ܣܘܪܓܕܐ ܕܒܪܬܢܝܐ ܙܕܝܪ̈ܐ، ܒܙܕܝܪܘܬܐ ܕܐܣܛܘܟܣ̈ܐ. ܕܐ ܒܬ ܐܚܢܝ ܐܡܪܚ ܐܚܢܝ ܦܘܪܫܢܐ ܒܝܢ ܕܘܪܬܐ ܡܘ ܝܠܗ ܘܟܢܘܫܬܐ. ܕܘܪܬܐ ܝܠܗ ܐܣܛܘܟܣܐ ܓܘ ܚܕ ܟܢܘܫܬܐ. ܘܟܢܘܫܬܐ ܡܘ ܝܠܗ؟ ܝܠܗ ܡܢܝܢܐ ܡܢ ܐܣܛܘܟܣ̈ܐ ܓܘ ܚܕ ܥܡܘܕܐ ܫܘܬܦܝ ܓܘ ܕܝܠܝܬܐ ܟܝܡܝܝܐ. ܐܝܟ ܡܘܕܟܪܢ ܝܢܐ ܚܕܐ ܓܗܐ ܐܚܪܬܐ ܝܠܘܦ̈ܐ، ܡܘ ܝܠܗ ܐܢ ܕܝܠܝܬܐ ܟܝܡܝܝܐ؟ ܐܝܟ ܕܐܡܪܚ ܐܚܢܝ ܚܦܪܐ، ܩܒܠܢܐ ܠܕܝܩܬܐ، ܩܒܠܢܐ ܠܓܪܫܬܐ، ܡܡܛܝܢܐ ܛܒܐ ܠܦ̈ܐ ܟܗܪܒܝ̈ܐ ܘܬܘܩܦܐ ܚܡܝܡܘܬܢܝܐ. ܕܐ ܒܬ ܐܚܢܝ ܬܢܝܬܐ ܕܣܗܡܐ ܝܠܘܦ̈ܐ، ܣܗܡܐ ܕܟܡܐ ܝܠܗ؟ ܣܗܡܐ ܬܪܝܢܐ ܡܢ ܦܣܘܩܐ ܕ13. ܬܢܝܬܐ ܕܣܗܡܐ، ܣܗܡܐ ܬܪܝܢܐ، ܦܣܘܩܐ 13 ܝܠܘܦ̈ܐ. ܐܘܦ ܡܨܢ ܐܡܪܢܘܟܘܢ ܝܠܗ ܦܬܐ 236، ܦܬܐ 236. 136. ܬܢܝܬܐ ܣܗܡܐ، ܫܘܐܠܐ ܩܕܡܝܐ ܡܘ ܝܠܗ ܒܐܡܪܐ: ܡܢܗܘ ܝܠܗ ܣܘܟܠܐ ܒܚܫܚܬܐ ܕܒܪܬܢܝܐ ܐܘ ܕܒܪܬܐ؟ ܫܘܐܠܐ ܩܕܡܝܐ ܕܝܗ ܐܡܝܪܐ ܠܗ ܕܒܪܬܐ، ܐܘܐ ܝܠܗ ܫܘܐܠܐ ܩܕܡܝܐ ܕܒܪܬܐ. ܐܝܟ ܕܐܡܪܚ ܕܒܪܬܐ ܓܘ ܝܘܠܦܢܐ ܝܠܗ ܬܢܝܬܐ ܕܝܠܝܬܐ ܕܡܢܕܝܢ̈ܐ ܘܓܕܫܐ ܛܘܟܣܐ. ܕܒܪܬܐ ܝܠܗ ܬܢܝܬܐ ܕܝܠܝܬܐ ܕܡܢܕܝܢ̈ܐ ܝܠܘܦ̈ܐ ܘܓܕܫܐ، ܕܐܟܝ ܓܕܫܐ؟ ܘܓܕܫܐ ܛܘܟܣܐ. ܐܝ ܓܕܫܐ ܛܘܟܣܐ. ܐܝܟ ܕܝܡܘܬܐ ܕܡܝܕܥܬܐ ܕܕܒܪܬܐ. ܐܝܬܠܢ ܫܘܐܠܐ ܬܪܝܢܐ ܡܘ ܝܠܗ ܒܐܡܪܐ ܝܠܘܦ̈ܐ ܡܢ ܬܢܝܬܐ ܣܗܡܐ: ܐܝܡܐ ܡܢ ܐܣܛܘܟܣܐ ܕܒܐܬܝܐ ܝܠܗ ܒܘܫ ܪܒܐ ܡܨܝܬܐ ܡܡܛܝܬܐ ܟܗܪܒܝܐ؟ ܫܘܐܠܐ ܕܬܪܝ: ܐܝܡܐ ܐܣܛܘܟܣܐ ܝܠܗ ܒܘܫ ܛܒܐ ܠܡܡܛܝܬܐ ܬܘܩܦܐ ܟܗܪܒܝܐ؟ ܝܠܘܦ̈ܐ، ܡܬܚܘܪܐ ܓܘ ܟܬܒܐ ܒܐܡܪܐ ܓܪܡܢܝܘܡ، ܟܒܪܝܬܐ، ܐܠܘܡܝܢܝܘܡ، ܗܝܠܝܘܡ. ܝܠܘܦ̈ܐ، ܦܘܢܝܐ ܝܠܗ ܓܡܠ، ܡܘ ܝܠܗ؟ ܐܠܘܡܝܢܝܘܡ. ܪܡܙܐ ܟܝܡܝܐ ܕܐܠܘܡܝܢܝܘܡ ܡܘ ܝܠܗ؟ ܩܡܘ ܝܠܗ ܛܒܐ؟ ܣܒܒ ܐܠܘܡܝܢܝܘܡ ܐܢ ܐܢܐ ܐܬܢ ܚܙܢ ܓܘ ܣܘܪܓܕܐ ܕܒܪܬܢܝܐ ܐܠܘܡܝܢܝܘܡ ܝܠܗ ܚܦܪܐ. ܘܝܠܗ ܚܦܪܐ ܒܡܘ ܐܝܟܢܝܘܬܐ؟ ܐܝܟܢܝܘܬܐ ܛܡܝܡܬܐ ܝܠܘܦ̈ܐ. ܐܝܕܢ ܚܕ ܡܢ ܕܝܠܝܬ̈ܐ ܕܚܦܪܐ ܕܝܠܗ ܐܠܘܡܝܢܝܘܡ، ܗܝ ܡܡܛܐ ܬܘܩܦܐ ܚܡܝܡܘܬܢܝܐ ܒܐܣܟܡܐ ܛܒܐ. ܘܗܦܟܐ مثلا ܐܝܬܠܢ ܐܢܐ ܐܘ ܐܚܪܢܐ ܟܒܪܝܬܐ. ܟܒܪܝܬܐ ܡܘ ܝܠܗ؟ ܐܢ ܐܬܬ ܚܙܝܬ ܐܢܐ ܟܒܪܝܬܐ ܝܠܗ ܠܐ ܚܦܪܐ. ܚܕ ܡܢ ܕܝܠܝܬ̈ܐ ܕܠܐ ܚܦܪܐ ܠܐ ܡܡܛܐ، ܐܝܕܢ ܟܒܪܝܬܐ ܠܐ ܡܡܛܐ. ܗܠ ܐܟܐ ܒܐܬܝܐ ܚܘܬܡܐ ܕܪܫܐ ܕ20، ܡܬܡܡܚ ܡܢܘܟܘܢ ܓܘ ܕܪܫܐ ܕܒܐܬܝܐ ܬܢܝܬܐ ܣܗܡܐ.